राज्यरे गत 24 घंटे 652 जन कोरोना रे आक्रांत होती क्वारंटीन सेंटर 380 और लोकल केस 272 रही 18 वर्ष रु कम वयस वर्ग में 92 जन आक्रांत होती खोर्धारु सर्वाधिक 331 जन संक्रमित होती सेपरी कटकु 70 मयूरभंज 29 केन्द्रापड़ 26 जन आक्रांत चिन्हट होती सेपटे 7 जन जीवन नहीं कोरोना ତେବେ ଆଉ 7 ଜଣଙ୍କ ଜୀବନ ନେଇଛି ମହାମାରୀ କରୋନା 652 ଆକ୍ରାନ୍ତ ହୋଇଥିବା ବେଳେ 7 ଜଣଙ୍କ ମୃତ୍ୟୁ ହୋଇଛି ଗତ 24 ଘଣ୍ଟାରେ 652 ଜଣ କରୋନା ଆକ୍ରାନ୍ତ ଚିହ୍ନଟ ହୋଇଛନ୍ତି କ୍ୱାରେଣ୍ଟିନ୍ରୁ 380 ଲୋକାଲ କେସ୍ ରହିଛି 272 ତେବେ ସେହିପରି 18 ବର୍ଷରୁ କମ୍ ବୟସ ବର୍ଗରେ 92 ଜଣ ଆକ୍ରାନ୍ତ ରହିଛନ୍ତି ସେହିପରି ଖୋର୍ଦ୍ଧାରୁ ସର୍ବାଧିକ 331 ଜଣ ସଂକ୍ରମିତ ରହିଛନ୍ତି ଏବଂ ଆଉ 7 ଜଣଙ୍କ ଜୀବନ ନେଇଛି ମହାମାରୀ କରୋନା।